ཚང་མ་ལ་ཇུ་ལེ། ཏེ་ནེ་ཡང་སྐྱར་ཉེ་ཞ་ལ་དྭགས་སི་གསར་ཕྱོགས་པ་གསར་སྤེལ་པ་ལྷན་རྒྱས་ཚང་མ་ཏེ་ནེ་ཨི་ཙམ་ཤོར་ནོ་ཊིས་སི་ནང་ཏེ་ནེ་ང་ཞའི་ཞུ་བ་ས་ནེ་སྐྱོད་ཅེས་པ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ད་ཚུ་ཅིག་ཐག་རིང་རེ་ཉེ་རང་གུན་སྐྱོད་དགོས་ཏེ་ཕི་ཡ་དགོངས་པ་སལ། ཅི་ཟེར་ན་ཇ་ག་སོ་སོའི་ཀ་ནེ་ང་ཞ་ཅོ་ཅེས་ཨ་ཟུག་སོང་པ་སང་ན། ད་དེ་རིང་ཏེ་ནེ་པེ་རེས་ཀོན་ཕ་རེནས་ཅོ་ཅེས་སི་རྒྱུ་མཚན་པོ་ཁོ་རང་ཏེ་ནེ་མ་ཡང་སྐྱོ་མོ་ཞིག་ཧ་ལེ་གནས་ལུགས་མ་ཧི་ལིང་ཅན་ཅིག་མ་ཊེན་ཤན་ཅིག་མ་པ་རེ་ཤན་ཅིག་ཚང་མ་ང་ཏང་ཡོད་དེ་ནོག། སོང་པ་སང་གོ་མ་ད་ང་ཏང་འདི་ན་སྲུང་སེ་ཡོད་པིན། དང་ཏིན་ཏ་རིག་ག་ང་ཏང་རྒྱས་པ་ན་ཉམ་པོ་མི་ཚོགས་མ་ན་གྲངས་མང་ན་ཉམ་པོ་ང་ཏང་སིགས་ཤེ་ཌུལ་ལི་ཕྱོགས་སྐྱོར་ལ་ཏེ་ནེ་རྒྱལ་རབས་སི་སྤོ་ལོ་ཐང་ངི་ཀ་མི་ཚོགས་མ་ན་དེ་རིང་ཚག་པའི་ང་ཏང་མ་སྐྱོད་ཁན་ནི་ཏེ་ནེ་མི་ཚོགས་མ་མང་པོ་སྐྱོད་དེ་ང་ཏང་ཚང་མ་ཕྱོགས་སྐྱོར་སྟན། ཏེ་ནེ་མི་རེ་རེ་ནེ་རེ་རེ་ཙམ་དེ་ཐག་རིང་ལ་སྐྱོད་དེ་ནང་སྙིང་ཐག་པ་ནེ་ཐུགས་རྗེ་ཆེ། ཨེ་པེགས་བོ་ཌི་ཞུ་བ་སན་ཏེ་ཏེ་ནེ་སིགས་ཤེ་ཌུལ་ལི་ཕྱོགས་སྐྱོར་རི་ནང་ང་ཚང་མ་སྐྱོད། མ་དེ་ཞག་ང་ཏང་ཐར་སྐྱེལ་ནང་བཞིན་ང་ཏང་དེ་འཛོམས་ར་ང་ཏང་སྐྱོད། ད་དེ་སྟིང་ནེ་ང་ཏང་ད་19 ཏ་རིག་ཧ་ལེ། ཐོ་རེ་19 ཏ་རིག་གི་ཏེ་ནེ་ང་ཏང་ཨི་ཀ་ང་ཏང་ཨེ་པེགས་བོ་ཌི་ཨ་ནང་ང་ཏང་བོས་སེ་ཏེ་ནེ་ཧའི་པ་ཝར་ཀ་མི་ཊིས་ཏེ་ནེ་ཨ་ཀ་གསུང་གྲོས་མཛད་ཅེས་ལ་ལྟ་སེ་ཏེ་ནེ་མ་ན་ད་སོ་ཤལ་མི་ཌི་ཡའི་ནང་ཏེ་ནེ་མ་ན་ཅིག་ན་ཅིག་ང་ཏང་ཁོ་རིག་རང་རང་ཧེ་སབ་བི་ཀ་ཨ་ཟུག་རིག་མཛད་འདུག། ཏེ་ནེ་ཏེན་ན་ང་ཞའི་དེ་རིང་པེ་རེས་ཀོན་ཕ་རེནས་ཅོ་ཅེས་རྒྱུ་མཚན་པོ་ཁོ་རང་ཐོ་རེ་སི་ཏེ་ནེ་19 ཏ་རིག་པོ་ང་ཏི་ཕི་ཡ་མ་ཞག་བཟང་པོ་ཆ་ཧྲི་ཅ་ནོག་ཧ་ལེ། གལ་ཏེ་ང་ཏང་ཅིག་སྒྲིལ་ཆ་ན། གལ་ཏེ་ང་ཏང་ཚང་མ་ཁོ་རང་ཨེ་པེགས་བོ་ཌི་རྒྱབ་ན་ང་ཏང་རྒྱབ་སྐྱོར་མཛད་དེ་ང་ཏང་ཅིག་སྒྲིལ་ཆ་ན་ཐོ་རེ་སི་ཏེ་ནེ་19 ཏ་རིག་པོ་ང་ཏང་ཕི་ཡ་མ་ཡང་སྐྱིད་པོ་ང་ཏང་ཉི་མ་ཤར་ཅེས་སི་རེ་བ་ཨིན་ནོག། སོང་པ་སང་ཨི་གཞུང་པའི་ནང་ང་ཡང་རྐྱེན་ངན་ཅིག། ཡང་མུ་སི་བད་ཅིག། ཡང་ཅིག་སྣང་ཅིག། ཡང་མ་ན་མ་ན་ཁོ་ག་མི་ཆུད་ཅ་ཅིག་ང་ཏང་ཨི་ཤུག་བིང་སེ་ཡོངས། ག་ཁེ་རེ་ན་ང་ཏང་ཉེ་ཐུབ་ཅིག་རང་པར་ལི་མེན་ནི་ནང་ང་ང་ཏང་ཤེ་ཌུལ་ཊའིབ་ཨེ་མེན་མེན་1989 པོ་ཏེ་ནེ་ཨེ་མེན་མེན་དང་ང་ཏང་2024 སི་དོ་མ་ལ་དྭགས་ལ་མི་འཕྲོད་ཅ་ཞིག། མ་ལ་དྭགས་སི་ནང་མེད་ཁན་ཅིག། ལ་དྭགས་སི་མ་ན་རྩ་བ་ན་མ་ན་མེད་ཁན་ནི་ཏེ་ནེ་ཊའིབ་བཞི་ང་ཏང་འདི་ཀ་ཐོབ་པ་ཡི་ཅོས། ཏེའོ་ཁེ་རེ་ནང་མ་སྣང་མེད་ཆ་ཁན་པོ། ང་ཏང་སུ་ང་ཏང་ལ་དྭགས་སི་འཐུས་མི་ཨིན་ནང་ཅའི་ང་ཏང་CEC ཨིན་འགྲོ་ཅའི་ང་ཏང་MP ཨིན་འགྲོ་སུ་ང་ཏང་ཨ་ཟུག་ཅིག་མཛད་ནང་ཏེ་ཚང་མ་སི་རི་ཡས་ནེས་མི་ནན་ཅེས་པི་ཀ་ན་ཏེ་ནེ་ཡང་གྱོང་ཆེན་མོ་ཡོང་ས་ཇུ། ཡང་པ་རེ་ཤན་ཅིག་སོང་ང་ཇུ། ང་ཏང་ཚང་མ་རྒྱུས་ཨིན་ནོག། ཊའིབས་ག་ང་ཏང་ཨིན་ནའང་ཊའིབ་བཞི་ག་མ་ན་ཨེག་ཛིས་ཊེནས་མེད་ནང་ལ་དྭགས་སི་ནང་བ་ཇུད་པོ་མ་ན་ཡོད་མེད་པ་ནོག་པ། བ་ཇུད་མེད་དེ་ཅི་སང་ཨིའུ་ཁེ་རེ་ནང་ཌི་ཀི་ལེར་ཅོ་ན་ལ་དྭགས་སི་ནང་ཨི་ཊའིབ་12 པོ་ཡོད་ཟེར་ཌི་ཀི་ལེར་ཅོ་ན་ཏེ་ནེ་ད་མ་ན་ཀ་ཟུག་ཅིག་སོང་ད་ལེ། ཨ་ངོ་ད་ང་ཞ་དེ་ཞག་སྔན་མ་པེ་རེས་ཀོན་ཕ་རེནས་ཡང་དོ་ཞུས་པིན། UTs ཐོབ་སེ་སྟིང་ནེ་གྱོང་ཚང་མ་པ་སང་ཆེན་མོ་ཡོང་ན་ང་ཏི་ཡུལ་གུན་ལ་ཡོངས། ད་ཡུལ་གུན་ནི་ཀ་ཡང་མེད་པ་རི་ཀ་ཤིང་ཏངས། ཡང་ཁོང་སྡིག་པ་རི་གུན། ཡ་ད་ཨི་ཊའིབ་བཞི་ཀ་ཐེ་བ་ཁྱོངས་སེ་ག་མ་ན་མེད་ཁན་ཅིག་ཁྱོངས་སེ། ཡ་ན་LRC གེ་ཛེ་ཊི་ཊི་ཕི་ཡ་ང་ཏང་ཨ་ཟུག་ཅོ་མ་ཅོས། ཨེ་པ་ལའི་ཅོ་མ་ཅུག། ད་ཨིན་ནའང་དལ་མེ་མ་ན་ཡང་ང་ཏང་མ་ན་པད་འཇིགས་སྣང་ཅིག་སྐུ་ཅི་ཡ་ལེ། དེ་ཕི་ཡ། ཏེ་ནེ་ད་ང་ཞའི་ཨི་ཀ་ན་ཞུ་བ་ཨིན་ཇུ། ཨམ་ཨ་དམི་པར་ཊི་སང་མ་ན་སི་ཊོང་ལི་ཀོན་ཌེམ་ཅོ་ཏེ་ཨི་བ་ལེ། མ་ཧྲིན་ཏེ་ཀོན་ཌེམ་ཅོ་མ་པད་མ་ན་མ་ན་ཨི་ཙམ་སི་ཊོང་ལི་ང་ཏང་ཀ་ན་གར་ཆ་གོས་ད་ལེ་ཨུ་ལེ། པར་ལི་མེན་ནང་ཡང་རི་ཨེ་མེན་མེན་ཁྱོང་གོས། ག་ཟུག་ག་ཁྱོང་ན་ཁྱོང་། པར་ལི་མེན་སེ་ཤན་ཚར་རེ་ནོག་ཟེར་རེ་ཁོང་ཉ་ཏག་ཆ་ནོག། ག་ཟུག་ག་ཁྱོང་ན་ཁྱོང་། གོར་ནར་རི་ཐུ་རུ་ཁྱོང་ན་ཁྱོང་། ཁོ་རང་ག་ཟུག་ག་ཁྱོང་ན་ཁྱོང་། ལ་དྭགས་སི་འཐུས་མི་ཚང་མ་MP གོས་ཀ་ཏང་སེ་ག་ཝར་ནར་རི་ཀ་སོང་སེ་ང་ཏང་ག་ཟུག་གང་ཨི་སྤེ་ཤལ་སེ་ཤན་ཅི་ཁྱོང་ན་ཁྱོང་སེ་ཨི་ཡང་འཇིགས་རི་ཚང་མ་འཐེན་གོས། ཨི་ཊའིབ་བཞི་ཀ་འཐེན་གོས། ཏེའོ་ང་ཞའི་གོ་མེ་ཀི་ཏེ་ནེ་མ་ན་ཨི་རྐྱེན་ངན་ཨི་ང་ཏང་19 ཏ་རིག་གི་ང་ཏང་ཚང་མ་ཏ་ཡ་རི་ཅོ་ཨིན་ཡོད་པིན། ཨི་གཞུང་པའི་ནང་ང་ཡང་ཨི་ཡོང་ཅེས་པོ་ང་ཞའི་ཕི་ཡ་མ་ན་མུ་སི་བད་ང་ཏང་ཚང་མའི་ཕི་ཡ་ཡུལ་གུན་ནི་ཕི་ཡ་ཡང་འཇིགས་སྣང་ཅིག་སོང་སེ་ཨིན་ཁན་པོ་ང་ཏང་ཚང་མ་ངོ་ནེ་ནོག། ཏེ་ཕི་ཡ་ཏེ་ནེ་ཨི་ཊའིབ་བཞི་བ་གར་ཝལ་ནང་ཅིག་ག་ཏི་ནང་ཉིས་གུ་ཇར་ནང་གསུམ་སི་པི་ནང་བཞི། ཏེ་ཊའིབ་བཞི་ཀ་ལ་དྭགས་ལ་བ་ཇུ་ཡོད་མེད། ཡོང་ངའང་མ་དགོས། ཡང་ཡུལ་གུན་ནི་ཏེ་ནེ་ཕིའུ་ཅར་པོ་ཡང་ཁོང་ངི་ཨ་ཟུག་གི་ཀ་རྐང་པའི་ཀ་སྟ་རི་ཏང་མ་དགོས། ཏེ་ཕི་ཡ་MP ས་ཧེབ་བ་ཞུ་བ་ཨིན། ཉེ་རང་ཅི་བ་སྣང་མེད་སོང་ཀྱག་ལེ། དེ་ཞག་ཇུ་ལའི་17 ང་2013 བི་ཇུ་ལའི་17 ང་ཊེ་བལ་ལི་ཀ་ལེབས་སོང་ཨི་བིལ་ལེ། ག་སྐྱོད་ཉེ་རི་ད་ཉེ་རང་མོལ་དུག་པ་ཏང་ན་མ་ན་མ་ན་ཉེ་རྒལ་མང་པོ་སལ་དུག་པ། ཁོ་ཕ་ལ་ན་ཨེ་པེགས་བོ་ཌི་ང་ཅ་ཕོར་པོའིནཊ་ཨེ་ཇེན་ཌ་ང་ཅ་པབ་ལིག་གི་ནང་མི་འདུག། དོ་ང་ཅ་པ་ཏ་མེད། ཨེ་ང་ཅ་པ་ཏ་མེད། དུ་སུ་ཨ་པ་ཏ་ཏ་ལེ། དུ་སུ་ཨ་ཝ་ཌར་ཉེ་རང་ཀོན་སལ་ཊེ་ཤན་ཅིག་མཛད་པིན་ན། ཡ་དང་ང་ཏང་མན་དིར་འདི་ཅི་རོ་ཧོས་པི་ཊལ་ཚང་མ་སྨན་ཁང་ཚང་མ་མན་དིར་བཏགས། དོ་ཨ་ཝ་ཌར་ཀོན་སལ་ཊེ་ཤན་ཅིག་མཛད་པིན་ན། ཉེ་རང་ལ་དྭགས་སི་ཐུས་མི་ནོག་པ། མཛད་པིན་ན་ཉེ་རང་དོ། ཡ་ཝའིལ་ཌ་ལའིཕ་སེན་ཅུ་རི་ང་ཏང་ཌི་ཀི་ལེར་ཅོ་ཏ་ན་ཝ་ཌར་ཀོན་སལ་ཊེ་ཤན་ཉེ་རང་མཛད་པིན་ན། དེ་ཚང་མ་ཉེ་རང་ཅི་སྙད་གང་སྙད་ཅ་ཚིག་རི་རག་མ་མོལ། ག་ཁྱེར་ན་ཨི་འཇིགས་སྣང་ཚང་མ་རི་ང་ཏང་ཨེ་མེན་མེན་ཅོ་གོས་སིན་ཟེར་ང་ཅེ་ཨེ་ཀ་ན་ཨེམ་པི་སཱ་ཧེབ་ཞུ་བ་ཕུལ་ཨིན། ཉེ་རང་ཅོ་མ་ན་ཉེ་རང་འུ་ཛད་དེ་གོར་ནར་རི་ཀ་སྐྱོད་ད། ག་ན་མེ་སྐྱོད་མ་ན་ག་ན་མེ་སྐྱོད་དེ་ཨི་ཡུ་ཁྱེར་ན་ཨི་ཨི་ཤུ་བོ་དེ་ནེ་ཡང་རི་ཨེ་མེན་མེན་མཛད་གོས་སིན་དེ་བོ་ལེ། དེ་ནེ་ད་ཐོ་རེ་ང་ཏང་19་ཏ་རིག་ག་སྐུ་དྲིན་ཅན་བཀའ་དྲིན་ཅན་ང་ཏང་ཨེ་པེགས་བོ་ཌི་ནང་གེ་ཌི་ང་ཏང་སྐྱོད་ཅ་ནོག་ལྡི་ལི་ཡ་ལེ། དེ་ཀ་ཁྱེར་ནང་ད་ཨེམ་པི་ཡང་ཀྱོང་དང་འདྲ་བེ་ནུག་མ་ན་ང་ཨན་ཕོར་ཅུ་ནེཊ་ང་ཅ་ཚང་མ་ཚོར་ལེ། ང་ཏང་ཚང་མ་ཚོར་རེ་ནོག། སོང་བ་སང་སོ་ཤལ་མི་ཌི་ཡ་ཀ་ཨི་ཙམ་ཁོ་ཅ་རུག་ལེ། ཨི་ཡུ་ནང་ང་ཅི་ཡོད་འགྲོ། ཨི་ནང་ང་ང་ནི་རྒྱུ་ཞིག་མེད། ཉེ་རང་ཨ་ཀ་སྐྱོད་དེ་ད་ང་ཅེ་ཁ་ད་ཉོན་ད་ལེ། ཨེམ་པི་སཱབ་ཉེ་རང་ང་ཅེ་ཁ་ད་ཉོན། ཨ་མ་ནི་དེ་སོ་མ་ཨིན་ཅས་པོ་མེན་ནེ་ང་ཅ་སོ་མ་མེན་ལེ། ང་ཅ་1976་ཡི་ནང་ང་སྐྱེས་ཨིན་ལེ། ལ་དྭགས་ལ་ཡོངས་ཨིན། ང་ཅའང་ཏུག་ས་ན་ཡོད་ད་ལེ། ལ་དྭགས་སི་ཏུག་ས་ན་ཡོད། ཅི་ཡ་མི་ཟེར། ང་ཅ་སང་ཟེར་རེད། དུན་ལ་བིང་སེ་ཟེར་རེད། ཐོ་ར་ཨེམ་པི་ཉེ་རང་ང་དུ་ཙག་རྒྱུས་མེད་ན་ཀ་ཐུག་སན་ཨེ་པེགས་བོ་ཌི་རྒྱབ་ན་ཤུ་ནུ་ནུ་ཤུན་སྐྱོད། མཇུག་རི་ག་བཞུགས། ཨེ་པེགས་བོ་ཌི་ཅི་མཛད་དེ་ཨིན་ན་ང་ཏ་ཡར་ཨིན། དེ་སཔ་པོར་ཨིན་མོལ་གོས་ཨིན། མོལ་གོས་ཨིན། ཅི་ཡ་མི་མོལ། ཉེ་རང་ལ་དྭགས་སི་ཐུས་མི་ནོག་པ། ཅི་ཇམ་མུ་ཀ་ཤི་མིར་རི་ཐུས་མི་ན། ཅི་ཨ་མིད་ཤཱས་ཀ་ལེ་ན་མོ་དིས་ཀ་ལེ་ན། ལ་དྭགས་སི་དོན་རྩ་ཉེ་རང་གྱེན་ལ་ཁྱེར་ཅ་སི་ཕི་ཡ་ཨིན་ནོག། དེ་ཕི་ཡ་ཅི་སྙད་གང་སྙད་ཅ་ཚིག་རི་རག་མ་མོལ་བ། ཨེ་པེགས་བོ་ཌི་ལོ་ཀེལ་སྐྱོད་དེ་དེ་ཞག་3་ཏ་རིག་ང་ཏང་པུ་རུབ་སྟན་ཨིན་ནོག། དུན་ཉད་ལ་ང་ཏང་ལ་དྭགས་སི་ཚང་མ་ཁྱེར་ནང་སིགས་ཤེ་ཌུལ་ལི་སཔ་པོར་ཨིན་ནོག། དེ་སཔ་པོར་ལ་དེ་ནེ་དེ་ཞག་3་ཏ་རིག་ག་ཡོངས། དེ་ན་ཕྱོགས་སྐྱོད་རི་ནང་བཞིན་ཉེ་རང་ངི་སང་ཐོ་ར་ཚང་མའི་མཇུག་ག་འདུག་སེ་དང་ཁོང་ཏི་འགྲོ་པ་ཨེམ་པི་ཨིན་མ་སང་ཁོ་ཐུས་མི་ཨིན་ཟེར་ནོག། ཨ་ན་ཏི་ཅ་ནོག། ཨེམ་པི་སཱབ་ཨབ་ཀ་ཀྱ་ཨོ་པི་ནི་ཡན་ཧེ་ཟེར་ཅ་ནོག། ཉེ་རང་མིག་བཙུམ་སེ་ང་ཨི་སཔ་པོར་ལ་ཨིན་མོལ་ལེ། ཉེ་རང་ཊེ་བལ་ལི་ཀ་ཐ་པ་བཏང་གོས་ཨིན། ཅི་ཡ་མི་བཏང་ལེ། ཡང་དེ་ནང་ཅིག་རུལ་པུག་རུལ་ཕིང་ཨིན་ཅི་པ་ཏ་མེད་ཁན་ཉེ་རང་ཀྱོག་ཅ་སི་ཨི་སྤེ་ར་སལ་མར་གོ་ཇུ་ཇུ། ཇུ་ས་ལམ་ཉེ་རང་ཨ་ཁེ་རི་ནོག། ད་ཐོ་ར་ནང་ཞིག་སྐྱོད་ཅ་ཅི་ནོག། ཉེ་རང་སྐྱོད་ཅ་ལང་དུས་ཚོད་མང་པོ་མེད་པ་ནོག། སྐྱོད་ཅིས་པ་ལ་དྭགས་སི་ཕི་ཡ་སྐྱེ་ཞིག་ཉེ་རང་མིག་བཙུམ་སེ་ཨེ་པེགས་བོ་ཌི་ཡ་སཔ་པོར་མཛད། ལ་དྭགས་པ་ཀུན་ལ་སཔ་པོར་མཛད། སིགས་ཤེ་ཌུལ་ལ་སཔ་པོར་མཛད་ཞུ་ཅེས་ཨིན། དེ་ནེ་རེ་བ་ཨིན། ཐོ་ར་19་ཏ་རིག་གི་དོ་ང་ཏང་མ་མཐར་སྐྱེལ་སོང་སེ་སྤུན་འཛོམས་ཚོགས་པའི་དེ་ནེ་ཉེ་རང་ལ་དྭགས་ལ་ཡོང་ཉན་ཅིག་ཆ་ཆ་ནོག། དེ་མེན་ནི་ཅི་ཤེས་ཅི་ཤེས་ང་ཏང་ཅི་ཆེན་ཟེར་ཁན་པོ། སོང་པ་ས་ན་དེ་ན་ན་ནང་ལྟར་ད་མོལ་འདུག་མ་ན་ང་ཏང་མ་ན་པད་ཁོ་རང་མ་ན་ཨེ་པེགས་བོ་ཌི་ཅི་ཅོས། ཨེ་པེགས་བོ་ཌི་ཨེ་འོ་མ་སྟན། ཨེ་པེགས་བོ་ཌི་དོ་འོ་མ་སྟན། དེ་ནེ་བསོད་ནམས་དབང་ཕྱུག་ཨེ་ཨིན་དོ་ཨིན། ཀ་འཇམ་དབྱངས་ཚེ་རིང་རྣམ་རྒྱལ། བསོད་ནམས་དབང་ཕྱུག་གི་ཅི་ཀོན་ཊི་བིའུ་ཤན་ཡོད་ལ་དྭགས་པ་ཚང་མ་རྒྱུས། སེག་མོལ་ཉེ་རང་བཙུགས་ཙ་ན་ཨོ་པ་རེ་ཤན་ནིའུ་ཧོབ་མཛད་ཙ་ན་ཡོན་ཏན་ནི་ཀ་ཙམ་ཙིག་ང་ཏང་ལ་དྭགས་ལ་སི་ཊྲ་གལ་ཅོས་ཚང་མ་རྒྱུས། ཧ་ཡལ་པོ་ཅི་ཁོའི་ཕི་ཡ་ནོག་ག། ང་ཏང་ཚང་མའི་ཕི་ཡ་ནོག། ཨོ་པ་རེ་ཤན་ནིའུ་ཧོབ་སེག་མོལ་པོ་ལོ་ཝར་ཀི་ལཱས་སི་ང་ཏང་10 12་ཚུགས་པའི་ཡོན་ཏན་ནི་སྐད་ལ་ཁྱེར་ཅ་སི་འཆར་གཞི་ཨིན་ནོག། ཧ་ཡལ་པོ་ཧ་ཡར་ཨེ་ཇུ་ཀེ་ཤན་ནི་ཡོན་ཏན་པོ་གྱེན་ལ་ཁྱེར་ཅ་སི་འཆར་གཞི་ཨིན་ནོག། ཁོའི་མི་ཚེ་གང་པོ་ས་ཀྱད་ཅིག་དུ་ལུ་མ་ཟུམ་པ་དེ་ནེ་ལ་དྭགས་སི་ཡོན་ཏན་ནི་ཀ་འབད་བརྩོན་མཛད་ཁན་ཅིག་ཨིན་ནོག། སོང་པ་སང་ངའི་བསམ་པའི་ནང་ང་མ་ཉེ་རང་ཧམ་པ་ཅོ་ཨིན། དེ་ནེ་བསོད་ནམས་དབང་ཕྱུག་ཨེ་ཨིན་དོ་ཨིན་ལ་དྭགས་སི་ཕི་ཡ་ཅི་ཀོན་ཊི་བིའུ་ཤན་ཡོད་ཉེ་རང་ནང་ཀམ་པེར་ཅོ་ཉན་ཅེས་པོ་དེ་ཙམ་ཧམ་པ་མཛད་ད་མ་མཛད། ང་ཟེར་རེད་གལ་ཏེ་ཧ་ཡ་ལ་མཛུ་གུ་བཙུགས་པ་པ་སང་ཉེ་རི་སེན་ཊྲལ་ཡུ་ནི་ཝར་སི་ཊི་སྟོན་ན་ག་རེ་ག་རེ་ཡོད། ན་ནིང་སེན་ཊྲལ་ཡུ་ནི་ཝར་སི་ཊི་སིན་དྷུ་ཡུ་ནི་ཝར་སི་ཊི་ལོ་སེན་ཊྲལ་ཡུ་ནི་ཝར་སི་ཊི་ལོ་ཏེའོ་ཁ་ལ་ཅོ་ཅ་བབས་སེ་ག་རེ་ད་དོ། ག་རེ་ད་ཉེ་རི་ཨིན་ཕྲ་སི་ཊྲག་ཅར་པོ་དོ། དོ་ཁྱེར་ན་ཁ་ལ་ཐང་ཅིག་ག་ཡོད་ཙུག་ལོ། ཡོད་ཡོད་ཙུག་ལོ་ལྟ་ཙ་ན་མེད་ཙུག་ལོ་ཅང་མེད་ཀྱག་ལ་ཨེ་ཀ་མ་ན། ད་ག་གང་བོ་ཤི་ཡ་ཨ་ཟུག་ཅིག་ཅོད་བི་སི་ནང་དེ་ཚང་མ་ཨོན་ལའིན་ང་ཏང་ཨེབ་ལི་ཀེ་ཤན་ནན་འདུག་ལོ། ཁ་ཅིག་ཨ་ན་ནན་ནི་ཀྱག་པད་མ་ན་ཏན་ཁ་མན་ཁ་ཟེར་ཀྱག། ངའི་བསམ་པའི་ནང་དེ་གང་ས་ར་ཅད་གོ་ཤ་མ་ཁག་ཅན་ནོག། སེན་ཊྲལ་ཡུ་ནི་ཝར་སི་ཊི་ཡ་སིན་དྷུ་ཡུ་ནི་ཝར་སི་ཊི་གར་ཡོད་ཉེ་རི་ཟེར་ཁན་པོ་ཨེག་ཛིསྚ་ནི་ང་ཅ་མཐོང་བ་མི་ནུག། སོང་པ་སང་ན་ཨི་ཚང་མ་ཉེ་རང་མ་ན་ལྟ་བསམ་ས་ལེ་ལ་དྭགས་སི་ཐུས་མི་གི་ནོག། མ་ན་ག་ན་མེད་ཨི་ཀ་ཉེ་རང་ཐོ་རས་19་ཏ་རིག་ག་ག་ན་མེད་ཉེ་རང་སཔོརྚ་སྟན་གོ་ཤེས་མ་ན་ཁག་ཅན་ནི་ནོག་ལེ། དེ་ནེ་ང་ཅ་ཞུ་ཅ་ཅིན་སོང་པ་སང་ཉེ་རང་མ་ན་མང་པོ་མོལ་ལེ་ནུག། ཏེ་ནེ་དེ་ཞག་ང་ཏང་བུ་དི་ཀ་ང་ཏང་ང་ཅ་ཁྱོང་ཅན་དེ་ཁྱོང་ཅན་པེ་རི་བེཊ་བིལ་ཅིག་ཉེ་རང་སབ་མིཊ་མཛད་པིན་ལོ། ག་རེ་ད་དོ་ལེ། ག་རེ་པེ་རི་བེཊ་བིལ་ཅིག་ཉེ་རང་ཨེ་ཤུ་ཌུལ་ཡང་ཉེ་རང་ཅུག་ཅ་སི་ཕིའ་བུ་དི་གི་ཨ་ཟུག་ཅོ་ཅ་སི་ཕིའ་ཉེ་རང་མཛད་པིན་པ་དོ་གར་སོང་། ཡ་དེ་ན་ཙོགས་ལ་ང་ཏང་ལྟོ་ཚང་ད་ལེ། ཁོང་ཨེ་པྲུ་ཝལ་ཏང་མ་ན་ཁོ་ལེ་མ་ན་ང་མ་ན་པ་རེ་ཤན་ཆེ་ནག་ད་མ་ན་ལ་དྭགས་སི་མ་ཧྲན་ཏེ་འཇིག་རི་འདུག། ཉེ་རང་དེ་ཞག་ང་ཏང་མན་དིར་པོ་ཚ་ནི་ཚང་ཁོང་ཧོས་པི་ཊལ་ཚ་ག་མན་དིར་བཏགས་ལེ། མན་དིར་བཏགས་སེ་སྟིང་ནེ་ང་ཏང་ཚང་མ་མ་ན་པད་སེར་ཀ་སོང་། ཨིན་ན་ང་ཏང་ཀའུན་སིལ་ལི་སི་སི་ང་ཏང་ཨེལ་ཇི་ཨ་ལེ་ཊར་ཅིག་བྲིས། ཡུ་རྒྱབ་སྐྱོར་ཆེ་སེ་ང་ཅ་ཡུ་ཨིན་ཟེར་རེ། ཏེའོ་ཨེ་པྲུ་ཝལ་ལ་ཀ་ལེ་ཡོད་བོ། ག་རེ་ད་དེ་ཨེ་པྲུ་ཝལ་པོ། སོང་པ་སང་འོ་རོ་ཙོགས་ལ་མ་ན་མང་པོ་འདུག། ད་ཁེ་རེ་ནང་འདི་ཊའིམ་མི་ཀ་ཏེ་ནེ་མ་ན་ཅའེ་ཀོང་རེས་ཀའུན་སིལ་ཨིན་རོ་ཁོང་མ་ན་ཨོ་པོ་ཟི་ཤན་ནི་རོལ་མ་ང་ཅན་ཅོ་རུག་ཡ་ལེ། དྲང་པོ་དྲང་པོ་དྲང་པོ་སྤེ་ར་ཨིན་ནོག་ཁོ། བི་ཇེ་པི་ཀའུན་སིལ་ལར་གུན་ནི་ཏན་ཁ་ཟེན་ཅིག་གིས་མ་ན་ཅང་སིགས་ཤེ་ཌུལ་ལི་ཀ་སཔོརޓ་ཅོ་མི་ནུག། ཀོང་རེས་སི་ཀའུན་སིལ་ལར་གུན་ནི་ཁུན་ཏི་རོལ་པོ་ཅོ་རུག། ཅོ་རུག་གར་མོ་ཀ་ཐོབ་ན་ཁོང་ཟེར་འདུག་ལེ། ཁོང་ཁུན་ཏི་རོལ་པོ་ནི་བ་ཅོ་ནུག། ཨོ་པོ་ཟི་ཤན་ནི་རོལ་ཅོ་རུག། སོང་པ་སང་བི་ཇེ་པི་ཀའུན་སིལ་ལར་གུན་ལ་ཞུ་བ་ཨིན། ཚང་མ་ཐུགས་སེ་མ་ན་ང་ཏང་གཅིག་སྒྲིལ་ཅོས་སེ་སིགས་ཤེ་ཌུལ་པི་ཀ་ད་ག་ན་མེད་ཟེར་ཅ་སི་ང་ཅ་རེ་བ་ནང་ཉམ་པོ་ཏེ་ནེ་ཨི་སྟིང་ནེ་ངེ་ང་ཏེ་ནུབ་རེ་ཀན་ཝེ་ནར་ཏེ་ནེ་ཚེ་བརྟན་སྐུ་མདུན་ལ་ཞུ་ཕུལ། ཉེ་རང་སང་མདོར་བསྡུས་ཤིག་ང་མང་པོ་ཆ་ཏིག་སོང་། ཉེ་རང་སང་མོལ་སལ་ད། सबसे पहले मीडिया बंधु का बहुत बहुत धन्यवाद देता हूँ यहाँ पर कवरेज करने के लिए। मैं ज़्यादा रिपीट ना करते हुए मैं डेली वेजर्स पर थोड़ा कुछ बात करना चाहूँगा। तो यहाँ पर जो पंचायत असिस्टेंट है, कम से कम 100 से 200 है पूरे लद्दाख के अंदर। उसको एक साल के अंदर परमानेंट करने का उन्होंने विचार किया था, लेकिन अभी तक नहीं किया है। डेली वेजेस जो डिफरेंस जो डिपार्टमेंट में है, उनको परमानेंट कभी नहीं किया, सिवाय उनकी जुमले के। और जिस तरह एडोक है, आंगनवाड़ी वर्कर्स है, हेल्पर्स है, उसको रेगुलराइज नहीं किया। जब सिक्किम सरकार ने 4 इयर्स जो कंप्लीट होने के बाद उसको जब रेगुलराइज कर सकते हैं, तो लद्दाख जैसे क्षेत्र में क्यों नहीं कर सकते हैं? हम उनसे ये रिक्वेस्ट करते हैं, कोई हम उसको एलिगेशन नहीं देते हैं। हम रिक्वेस्ट करते हैं कि हमारे जो भी रिप्रेजेंटेटिव है, जो लोकसभा में है, वो वहाँ पर राइज करना चाहिए था, क्यों नहीं कर रहे? अब अनएम्प्लॉयड जो यूथ लोग हैं, फ्रस्ट्रेट हो चुके हैं। जो यूथ है, फ्रस्ट्रेट हो चुके हैं अनएम्प्लॉयड की वजह से। जो अच्छे अच्छे डिग्री लेने के बावजूद भी वो लोग आजकल चपरासी की नौकरी करने पर मजबूरन है। एक हायर सेकेंडरी में एक नोमोले है, वो है एमए किया हुआ है, वो बड़ा मुश्किल से असिस्टेंट कुक पर उन्होंने जॉब किया कर रहे हैं, मजबूरी है। तो एमपी साहब से यही रिक्वेस्ट है, जो भी हमारे रिप्रेजेंटेटिव है, सीसी साहब है, वो लोग एक दूसरे को एलिगेशन देने के बगैर इसको अगर आप लोग कहीं भी उठाए, अपना गवर्नमेंट है आपके, वहाँ पर अगर रेगुलराइज कर सकते हैं, जब सिक्किम सरकार कर सकते हैं, हमारा क्यों नहीं कर सकते? एलजी साहब से भी हमारा रिक्वेस्ट है, ये रेगुलराइज होना चाहिए। खासकर और उन वाइल्ड लाइफ की सर ने बात किया है, वाइल्ड लाइफ उन्होंने बोला कि 10,000 कुछ है, लेकिन अभी तक अगर हो चुका है तो क्यों नहीं हो रहा है हमारे वहाँ पर गेस्ट हाउस और होटल का नया रजिस्ट्रेशन तो छोड़ दीजिए, रिन्यू तक नहीं हो रहा है। वो जो छोटे छोटे चीज़ें हैं वो करना चाहिए। हम ज़्यादा ये रोड और ब्रिज पर नहीं आते हैं, लेकिन जो daily wages main चीज़ है, जब सिक्किम सरकार उन्होंने नोटिस निकाला है फरवरी 9 को, जब वो अनाउंस कर सकते हैं, हमारा क्यों नहीं कर सकते? वहाँ तो और भी ज़्यादा पॉपुलेशंस है। सेकेंडली, मैं ज़्यादा उनको ना कहते हुए जमयांग साहब और मोदी सरकार को thank you कहना चाहूँगा, जो खासकर जो नुब्रा का जो सिविल एयरपोर्ट है, जो 400 समथिंग जो करोड़ दिया है, उसके लिए हम धन्यवाद देते हैं। लेकिन ये भी पूछना चाहते हैं हम लोग, वहाँ पर जब उड़ान की बात कर रहे थे आप, एक साल में हो जाएंगे, हवाई चप्पल में घूमेंगे, अभी तक वो कुछ अप्रूव नहीं हुआ है। हमारी तरफ से रिक्वेस्ट है मोदी सरकार से, मोदी सरकार कहना चाहते हैं, लेकिन जो भी हमारे रिप्रेजेंटेटिव का पता नहीं क्या उनका अपना कुछ सोर्स होगा, पता नहीं क्यों नहीं कर रहे, हम समझ में नहीं आ रहे। लेकिन हम उसे कोई ज़्यादा एलिगेशन नहीं देते हैं। खासकर जब मैं भी उनके साथ थे, तो वो कहते हैं कि अपना ये बाल का ये जो मिट्टी है वो फेंको। एक्चुअल में क्या होता है, जो भी है अनएम्प्लॉयड है वो कर सकते थे, उन्होंने नहीं किया। और इसी तरह मैं साथ साथ एकदम कहना चाहूँगा, 19 का जो अभी जो मीटिंग एपेक्स और केडीए के साथ है, मुझे नहीं लगता है कि एमपी साहब उसको रिस्पॉन्स देंगे, क्योंकि कल जो भी मीडिया के हिसाब से देख रहे हैं वो बिल्कुल उनको नज़रअंदाज कर रहे हैं। मैं समझता हूँ कि उसको नहीं करना चाहिए। अच्छे पढ़ा लिखे हैं तो लद्दाख के हित में बात करें, हमें यही कहना चाहते हैं। ज़्यादा ना कहते हो, टाशी साहब को जो कहना है। ཇུ་ལེ། ཏེ་ནེ་ཚང་མ་སང་ཁག་ཅན་ཡ་ལེ། དེ་རིང་ཉེ་ཞ་ང་ཞ་ཨི་ས་ནས་པི་ཀ་ཅི་ཡ་བོད་དེ་ཁྱོང་ཟེར་ཁན་པོ་ཉེ་ཞ་སར་པེར་པ་ཏེ་ཞུན་ཚ་མ་ཅི་ཟེར་ན་ཨི་ཊྲན་སི་ཧི་མ་ལ་ཡན་ཀལ་ཅར་སེན་ཊར་ཟེར་ཁན་པོ་ད་དེ་རིང་སང་ལོ་14འི་སྣ་ལ་ཨི་བོའི་ཕོན་ཌེ་ཤན་བཏང་སོག་ཧ་ལེ། ཕོན་ཌེ་ཤན་བཏང་སེ་སྟིང་ནེ་ཨི་ཀ་ལོ་གསུམ་ཙོགས་ཤིག་ཨི་ཀ་ལས་འགྲུལ་ཙོགས་མ་ཨི་ལས་འགྲུལ་ཏེ་སྟིང་ལ་ལོ་གསུམ་སྟིང་ནེ་ཨི་བོའི་ཁེ་ན་ཕན་ཌིང་ནང་ཅི་ཚང་མ་ཕན་ཌ་མ་ན་མ་ཅོ་ལ་ཨི་ལམ་ཨི་ཙམ་པྲོ་ཇེཀ་ཆེན་མོ་ཞིག་ཨི་ཀ་ཕངས་ཏེ་བོར་དུག་ག་ལེ། ཨི་ཀ་ཨི་བ་སང་སྔུན་ལ་ངས་ལོ་གཅིག་གི་གཉིས་སི་སྣ་ལ་ང་ཨི་ཀ་ཀྱོག་པེ་ཀ་ནེ་ངས་ཟུག་ཡང་བི་ཌིའོ་ཞིག་ངས་ཨི་ཀ་བཏང་སྤིན། མ་གར་ཏེ་ཀ་དེ་རིང་ཚག་པེ་ཅང་ཨི་ཀ་ཏེ་བ་ལྟ་ཁན་ཅིག་ལྟ་ལྟོ་ཅོ་ཁན་ཅིག་ལྟ་ཁན་ཅིག་ཏེ་བ་ཡར་ཁན་ཅིག་ཡ་ཏེ་བ་རི་བིལ་ཅོ་སི་ཕི་ཡ་ཡང་བསམ་པ་བཏང་ཁན་ཅིག་མ་ནེ་མི་དུག་བསམ་ཡ་ལེ། ཏེ་བས་ངས་ཉེ་ཞ་ཚང་མ་དེ་རིང་འདི་ཀ་སྐྱོད་ཞུས་ཏེ་དེ་རིང་ཨི་ཁྱེར་ན་བེག་གྲའུན་ཌ་ཨིན་ན་ཨི་ང་ཏང་མན་ཌ་ལ་ཤེ་བི་ཀ་ཊྲན་སི་ཧི་མ་ལ་ཡན་ཀལ་ཅར་སེན་ཊར་ཟེར་ཀ་བོ་ཁྱེར་ན་དེ་རིང་སང་ལོ་10འི་སྣ་ལ་ག་ཙ་ན་ཁྱེར་ན་ང་ཏང་ཇམ་མུ་ཨེན་ཀ་ཤི་མིར་ནེ་སོ་སོ་ཨིན་མིན། དེ་ནེ་ཨི་ཀི་པྲོ་ཇེཀ་པོ་ཁོ་རང་ཁྱེར་ན་ཇམ་མུ་ཨེན་ཀ་ཤི་མིར་ JKPCC ཟེར་ཁན་པོ་ཁྱེར་ན་ཨི་པྲོ་ཇེཀ་པོ་བཏང་སྟེ་ཨི་དག་ས་ཚག་པ་ཨི་ཙམ་ཞིག་འགྲུབ་སྟེ་ནོག་ག་ལེ། མ་གར་ཨན་ཕོར་ཅུ་ནེ་ཊ་ལི་ང་ཏང་ཏེ་སྟིང་ནེ་ང་ཏི་ནང་པོ་ལི་ཊི་ཀལ་མ་ཨིན་ན་ཅེན་ཇེས་མང་པོ་ཡོང་པ་སང་ཏེ་ན་ལི་ཌར་ཤིབ་ཅེན་ཇ་སོང་ཏེ་ན་པར་ཊི་ཅེན་ཇ་སོང་པ་སང་ཨི་པར་ཊི་ནང་ལི་ཌར་ཤིབ་པོ་ཅེན་ཇ་ཆ་ཆེས་པི་ཀ་ང་ཏི་པྲོ་ཇེཀ་གུན་དུ་ཙོགས་ལ་སྒག་སེ་བོར་རེ་ན་ཏེ་ནེ་ལ་དྭགས་སི་ཕི་ཡ་མ་ཧྲན་ཏེ་ཁྱོང་དུག་ལེ། ཌེ་བི་ལོབ་མེན་ཊ་ནི་ཐོག་ནེ་ཧྲན་ཏེ་ཁྱོང་དུག། དེ་རིང་ང་ཏང་སྤེ་ར་བཏང་ང་ནོག། ལ་དྭགས་སི་ཁྱེར་ན་ཨོ་ཝར་ཨོལ་བ་ཇེཊ་པོ་ཁྱེར་ན་6000 ཀ་རོར་ཡོད་ཟེར་ང་ཏང་བགྲང་དུག་ང་ནོག། མ་གར་ཨི་6000 ཀ་རོར་པེ་ནང་ཨི་ཀ་ཀ་རོར་ཁ་ཅིག་སྐྱག་ཅེས་ཨི་པྲོ་ཇེཀ་པོ་ཀམ་པི་ལིཊ་ཅོ་ན་ག་ཏོ་ཨི་ཨེ་རི་ཡ་ཨིན་ནོག་པ་ཉེ་རང་ལེ། དག་ས་ནི་ང་ཏང་སྟག་གི་ང་ཏང་ཅི་ཟེར་ད་ཨི་སང་ཀར་ཟེར་ན་ཁག་ཤལ་ཟེར་ན་ཏེ་ནེ་དགོན་པ་ཟེར་ན་ཨི་ཧོར་རྫས་ཟེར་ན་ཏེ་ཡུལ་གང་མ་ཁྱེར་ན་ཨི་ཙམ་ཊུ་རི་ཛམ་སི་པོར་ཊས་པོ་གི་ཡུལ་གྲུབ་ཟེར་ན་ག་ཏོ་ཊུ་རི་ཛམ་པོའིན་ཊ་ཨོཕ་བིའུ་ཟེར་ཁྱེར་ན་མི་མང་ལ་མ་ཙམ་ཞིག་ཕའི་ད་ཡོང་ཅེས་དུག། ཨི་པྲོ་ཇེཀ་པོ་ཁྱེར་ན་ཙམ་ཞིག་ང་ཏང་ཨི་ཀ་ཡོང་སྒོ་སྤེལ་ཉན་ཅེས་དུག་ཟེར་ཁན་པོ་ཉེ་ཞ་ཚང་མ་ཨི་ལ་མཁྱེན་མཁྱེན་པ་ཨིན། ཏེ་ནེ་ངས་ཨི་དེ་རིང་ཨི་བི་ཌིའོ་ཉེ་ཞ་ཚང་མས་པི་ལིས་ཨི་བོ་ལྡེ་མོ་ཅོས་སེ་ཀ་བ་རེཇ་མཛད་དེ་ཁྱེར་ན་ང་ཏང་མི་མང་ཚག་པ་ལེབ་ཅུག་དགོས་ཤེས་མ་ཁག་ཅན་དུག་བསམ་ཡ་ལེ། ཏེ་ཕི་ངས་ CEC ཨིན་འགྲོ་ཡང་ང་ཏང་ལེབ་ཊེ་ནེན་ཊ་ག་ཝར་ནར་ཨིན་འགྲོ་ཡང་ང་ཏང་ཨེཌ་ཝའི་ཛར་ཨིན་འགྲོ་སུ་ང་ཏང་ཁག་ཁུར་པ་ཆེན་མོ་བཞུགས་སེ་ཡོད་ན་ཨི་ཙོགས་སི་ཨ་དུ་ར་པྲོ་ཇེཀ་གུན་ག་སྔུན་གོ་མེན་ཊ་ནི་ཁྱོངས་སེ་ཡོད་ཏེ་འོན་ཀམ་པི་ལིཊ་ཅོ་དགོས་ཤེས་མ་ན་ཁག་ཅན་དུག་བསམ་མ་ག་ལེ། ཏེ་ནེ་ཡང་གཉིས་པ་སྤེ་ར་ཅིག་ཏེ་ན་ན་ཡོག་པུ་རི་ཀ་ཨི་ཏག་སྐྱིད་ཐང་ཡ་ཀ་ཁྱེར་ན་ཀོན་ཝེན་ཤན་སེན་ཊར་ཅིག་ཅོག། ཏེ་ཀོན་ཝེན་ཤན་སེན་ཊར་པོ་ཨོལ་མོསཊ་70% ཀམ་པི་ལིཊ་སོང་སེ་དུག་ཡ་ལེ། མ་གར་ཏེ་ན་ཏེ་70% ཀམ་པི་ལིཊ་པི་ཀ་ཏེ་ཀ་ཡང་སྣན་ཏེ་ཅོ་ཨ་ན་ག་ཏོ་དེ་རིང་ང་ཏང་ཅི་ལ་དྭགས་ལ་ཡང་ཀོན་ཝེན་ཤན་ཆེན་མོ་ཆེན་མོ་དང་དེ་རིང་ཆེན་དུག། ཏེ་ཕི་ཡ་ཇ་ག་ཐོབ་མི་རུག། སིན་དྷུ་སང་སྐྲྀ་ཏི་བྷ་ཝན་ཟེར་ཁན་པོ་མེད། ཏེ་མེན་པ་ཨི་བོ་ན་ང་ཏང་ཡུས་ཅོ་ཉན་ཅོ་ནོག། ང་ཏང་སྣན་མ་པྲོ་ཇེཀ་ཨིན་ནོག། མ་ག་ཏོ་ཙོགས་སི་པྲོ་ཇེཀ་གུན་དེ་རིང་BJP་གོ་མེན་ཊ་ནི་ཅོ་ཨ་ན་BJP་གོ་མེན་ཊ་ལ་ཧི་ཀྲེ་ཌིཊ་པོ་ཆ་ཆ་ནོག། ཏ་ཀི་ཨ་སྣན་མ་ཅོ་ཁན་ནི་ཀ་ཆ་ཆེས་མ་ནོག། वहाँ उन्होंने फाउंडेशन ज़रूर लगाया है, कंप्लीट जिस गवर्नमेंट ने भी किया है उस गवर्नमेंट को ही क्रेडिट जाएगा। तो मेरी रिक्वेस्ट ये होगा कि हमारे UT administration, lieutenant governor doctor BD Mishra साहब से और हमारे CEC साहब से कि भाई ऐसे प्रोजेक्ट को प्लीज़ आप जल्दी से जल्दी कंप्लीट किया जाए, इन पे काम शुरू किया जाए, इन प्रोजेक्टों को ऐसे ना छोड़ के रखा जाए। और तीसरी बात हमारे हिल डेवलपमेंट काउंसिल से है, कई सालों से लद्दाख में एक इन्वायरमेंटल फ़ी बोल के, पहले तो हम परमिट के नाम पे पैसे जमा करते थे, अभी इन्वायरमेंटल फ़ी बोल के एक ऐसा पैसा, जितने भी लद्दाख में टूरिस्ट आता है या वर्कर्स आते हैं, जितने भी लोग आते हैं, उनसे हम पैसा जमा करते हैं। इसमें करोड़ों के पैसे जमा हो गया है, अभी तक कोई उसका हिसाब किताब नहीं है। तो मैं CEC साहब से ये गुजारिश करना चाहूँगा, भाई ये पैसा है कहाँ और ये कहाँ खर्चा हो रहा है और किधर किधर खर्चा हो रहा है, इसमें कितना बैलेंस है, कितना खर्चा हुआ है और कहाँ हुआ है। मेन ये जो पैसा जो अभी तक जितने भी टूरिज्म फ्रेटर्निटी, जितने भी travel trade alliance ने जितने भी पैसे गवर्नमेंट को जमा करके दिया है, वो पैसा मोस्टली जो है लद्दाख के इन्वायरमेंट को बचाने के लिए, लद्दाख के हर जो टूरिस्टिक प्लेसेस पे फैसिलिटीज़ को बढ़ाने के लिए, एमिनिटीज़ को बढ़ाने के लिए इन पैसे को खर्चा करना था। बहुत सारे ऐसे ट्रैकिंग रूट्स हैं जिनको अभी तक बहुत रेस्टोरेशन की ज़रूरत है, उन रेस्टोरेशन पे पैसा खर्चा करने की ज़रूरत है। बहुत सारे ऐसे जगह हैं जहाँ पे हमारे टूरिस्ट की वजह से बहुत सारे गंदगी फैली हुई है, उनको साफ करने के लिए इस पैसे को यूज़ करना था। बट अनफॉर्चुनेटली सुनने में ऐसा भी आया है, ये जो पैसा है कहीं पे मरीज़ को इलाज के लिए वो पैसे को as a donation पैसे दे रहा है। इस पैसे को कहीं काउंसलरों की ट्रिप्स पे, कहीं दूर दराज जाने के लिए, कहीं इवेंट्स को ऑर्गेनाइज करने के लिए इस पैसे को खर्चा कर रहा है। इसलिए हमारी गुजारिश यही है, बिल्कुल। आम आदमी पार्टी की गुजारिश ये है कि हमारे हिल काउंसिल के चेयरमैन साहब से कि वो इस पे संज्ञान लें और हमारे जो स्टेक होल्डर जितने भी, उनसे आके मीटिंग करें, बात करें, इसमें कितने पैसे हैं, कहाँ गए, कहाँ गया है, किधर गया है और इस पे क्या क्या करने वाला है, उसको करना बहुत ज़रूरी है। अदरवाइज़ जो हमारे इस पैसे को लोगों से जमा करने का कोई मतलब नहीं है। अब देखो ना, आज हमारा पैसा जमा करने के इतना हद तक है कि आप संगम जाओगे तो आपको परमिट चाहिए, संगम जाएगा तो टूरिस्ट से आप हमें पैसा चार्ज करता है। वो पैसा हमें हकीकत में उस पैसे को उस मकसद, जिस मकसद के लिए हमने पैसा यूज़ किया, लाया है, उसको वहाँ पे यूज़ होना बहुत ज़रूरी है। मेरी ये सबसे गुजारिश यही है कि गवर्नर साहब को इस पे बहुत ध्यान देने की ज़रूरत है, इस पे चेक करने की ज़रूरत है। तो ज़्यादा ना कहते हुए मैं आप सबों का बहुत बहुत धन्यवाद कहूँगा। Thank you very much for coming here, sir. Thank you.